那猫上有个道上人啊？喂，到到到，等一下，路还卡路一下了嘛？我看吧，路上人呢都拍皮痒吧，我给他的。我可累极了，俺路路可以多天的话，都急下来了，啥子也都是没把握，俺路这样命就要我，刚老不得的，你来，你来你来看，怎么把工资变了？啊，工资当我们不把握过，都其他的命就已经没有靠来条啊过，这哪就没有？一无话了，给我挂了，看看，哟，我算了。你表弟弟又到家没有？下班了，哇，又到又到。啊，你看，你看，你看我现在有接触电台，表多少人过？都六差五都接触了过。慢慢的，接触了电台吧。但是嘛，真的话，可是俺接触电台的，来来家家接触少了，顾不了家的。但你得清醒嘛，爸爸接触，别三两就打吧。不如跟你们多些。俺这地克里也看有结果，我讲了，地克里啊，等你嘛，突然听见嘛，克里掉呗。爹，我上来。哈哈哈！哈三爸，你表弟这老三路都接住手，不然俺老帮娘家都杀了你呀，哪有接住三的？哎，宝嘞，说咱呢，别去要了，三爸，派来用不？老爸爸肉没这个，但鸡都杀来皮包瓜。他那没也赔下来皮赔好多嘛种。种嘛，抓在了皮，抓在了皮，第八年也种也没了。他说没也没办没有。种嘛赔些的，他们也赔靠工去了。没这个三拉一下，好嘛了哟，没赔啊，那么卖一多少钱？好了。好不的，种赔俺老都没有，不要嘛种嘛。他说没也把老赔那多少钱？种赔也一千那边，也要了几千的，这个我们家是两百几米的，俺种也看到那些的哩。哎呀，就因我生来了。没呀，俺是家的。没呀，爷爷我老弟呢，偏心你妈说了。没那么我不老弟了，你别来。搞来搞来的，俺那边搞的。不老弟一个，不老弟。八卦，八辈子呀，男的好了。我问你，这辈子呀，包地的男的吗？没把啥搞表的，没弄俺妈叫了，俺爸是偷其他的瓜。俺接触了，别说妈没没呢。俺接触的呀，没弄来讲的呀，起码那高头都压的瓜，没弄多少接触干的讲的。还有呢，俺背他的不是的对，没弄是妈的哟。我怎么为啥在那边养没？还有呢，没弄我没啥便宜的爸嘞，没弄我没进来路了，不进来路呀？没不住嘞，我有那个爬拉路的，走不住嘞，说了，生意大的哦，没个那西的，好的人呢，别敢送接的路，没个那么西的，看伢路都路了，好的人呢，什么的都多，该没说了，没说加不加？加不啊，回来地吧，没法当面。我来地么搞了，学来地撇撇，我给啥了？我没收呢。那收了么？那行了。他们家的路，老爸我来边嘛随便。虽然那里牛苦山里的，路跟哪里有松嘛不？哎呦，都路还是歪的哦。啊，古包这单卑鄙了，他们家歪么啦？那么他们家不歪，少收五秒撇钱。没，我话我撇么搞？给，都路还是歪的哦。包这单歪么啦？没有啦。歪没光。妈，那我全拿平好吧？给，你都加了。不来地瓜，不来地。都卡，都卡，都卡。加的这里了，这库嘛，谁抢那点？没保护过。我尼亚嘛，带多片米，这尼亚嘛，开多片米，打多片米呢。嗯，路的，路的，还这里山的路。
အရင်ဆိုင်စိတ်တီဝင်ကုန်ရပြီထင်ပါရဲ့ကွာမပူပါနဲ့ဆရာကြီးရဲ့အဲ့ရိုင်းဆိုင်ကောင်တွေကိုဘိုလက်သီးဆိုတဲ့လူဆန်းကောင်ကြီးလိုက်ပြီးဆုံးမနေပါဘူးအေးဘာလဲဒီတရင်ကြားပါရဲ့ကွာဒါပေတိသူကလည်းအကျက်ဖက်ဝါဒီသမားတယောက်ကြီးစားလူမဲတယောက်ပါပဲလူတွေလူတွေလူဂျမစိုးတရားကိုမေ့ပြီအာကုတ္တူတရားတွေမှာပျော်မွေ့ကုန်ကြပြီထင်ပါရဲ့ကွာဒါတော့ဆရာကြီးတိုင်းပြည်ကကျွန်တပေါ့ဘဝကိုရောက်နေမှာတော့ကို့ဘာသာကို့စာပေတွေနဲ့အလံဝေးပြီးအတီတရားအလိမ္မာတရားတွေလည်းခေါင်းပါကုန်ကြတာနေမှာပါဒါလည်းဟုတ်တာပါပဲလေဩငါသားလေးတော်မျိုးကျုံးကပြန်လာမယ့်ရက်နေလာပြီဟုတ်တယ်ဆရာကြီးမျိုးချစ်ပြန်လာလို့တော့ဒီဘဝမှာရှိတဲ့အပြူလေးတွေဝိုင်းဝိုင်းလေမောင်မြင်အောင်သေးတယ်ဗျာပြေတော့မင်းငါသားပြန်လာပောက်ကြရီရှောင်ရှောင်ပြောက်မပေးနဲ့နော်ငါသားကငါပညာသင်ပေးတယ်ဆိုတာဒီလိုဂုံပကာသနာမှတ်တဲ့အတိုင်းဝိုင်းမှာပြောဖို့ရှင်မဟုတ်ဘူးကွာငါလိုကျောင်းဆရာတယောက်လို့ပြီးမရှိစင်းရဲတာကလေးတွေကိုပညာသင်ပေးနိုင်ဘူးကွာဟုတ်ပါရဲ့ဆရာကြီးရေဟုတ်ပါတယ်ဘာပဲဖြစ်ဖြစ်ဗျာကျုပ်ကတော့မျိုးချစ်ကိုတတိယနေပြီမြန်မြန်ပြန်လာပါစေလို့အမြဲစုတောင်းနေတာလေရေတွေဖွေးပြီးဘယ်ချင်းကြီးကြီးလှနေရပဲအဲ့ဒါမှငါဒီကံကြီးကိုလာကျင်တာဟာဟာလေနေသားကျင်တော့လိုက်ပွားဒီရှင်ထိန်သမားရဲ့မြူးတဲ့အရှင်ဟဲ့ဟဲ့သူကတော့မြူးအောင်နဲ့ပါဆိုင်လို့လေဘာလို့မဆိုင်ရမှာလဲအခုငါတို့လာမင်းကလေးနေအောင်တည်းလေအမှုသမားရဲ့ရှင်နေလို့ဘယ်လိုလုပ်မလဲငါကွာပြလိုက်ရာရှိပါစပဲအဲ့ဒါကနေမင့်ပြောလိုက်ဒါပဲအိုးဟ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 ိုးโอ้ยาตุ้ยยาตุ้ยนูบ่หลบเลยนูบ่หลบเลยโอเคยาตุ้ย How do you do How แล้วไม่ดูอึดแล้วไม่ดูนี่มูนี่โกล้างโกตัวยาตุ้ยอ่ะแหละ How do you do ဆိုတာนี่โหနေကောင်းလားလို့အစ်စင်းနေမြင်နေနှုတ်ဆက်လိုက်ပြီးရဲ့ဟဲ့ပြီးရဲ့ငါမြို့เจ้ามาจ้องตัดล่ะล่ะบาโบยูเนี่ยเนี่ยงะปิตันอเมียนกัดลงပြောတာอ๋อโอเคโอเค I understand I understand เมียตุยอ่ะบะมาสนาอมตะโบจ่าเลยทีเนี่ยดาแล้วผิดเนาะเมียตุยจ้างงั้นตาลูกมาบาซะจะน้องยินเวไม่เหมือนเลยเมียตุยนี่โหตุยดาเนี่ยชวยสู้ลูกไม่ได้ปีลายาဖြစ်ကြတော့ဝင်ချင်ပါတော့ဟဲ့ပါတိုက်နင်မူးကြောင်ယူကြောင်လည်းဘာလျှောက်ပြောနေလဲဟုတ်ပါတော့ရှက်ဖို့ကောင်းတယ်အရှက်တရားကိုမရှိဘူးဟာရှက်ရက်ရှက်ယူအောင်မောက်ဒုံးစပိဂျန်တယ်မန်ဂျန်တယ်ကဲကိုယ်စကားကြီးစပိနေတယ်နင်ဂျားနေတယ်ဝင်မစပိနဲ့ဟာတိုက်နင်မရှက်ဘူးလားနင်မရှက်ပေမဲ့ငါရှက်တယ်ဟဲ့ညာသူရအဲ့ဒါဆိုလဲဟိုငါညွန့်တောင်းထားရဲ့ဖြူလေးဖြူလေးဒါဆိုရင်ငါဒီနေ့ကနေကိုမယ်นี่ง่ามาขึ้นไหนมึงโหลပြောပြီလေငါ့ကိုမနှောက်ရှက်နဲ့ဟာဒါစပဲသွားမယ် No no မကူရဘူးမကူရဘူးညာသွေးနေဒီနားနေမကူရဘူးဟာဟာတိုက်နေခါလာကိုလွတ်တော့ဟာလွတ်ဘူး No ပါ No no ဟာဟဲ့မင်းကူတာများလိုက်လာကွာဒါဘမပြီးကွာမင်းနှမချင်းကိုချင်းစာနာစီရှိရမှာဗောဟာမင်းပါကောမင်းကောဘာကောမဲ့လို့ဒီလိုက်လာတော့ဟမ်မင်းရဲ့လုံရက်ကတလိမ့်ဆန်နဲ့တူမီလို့ငါပြောနေနားလည်လိုက်ဘာကွာเอาเลยโမင်းလေးတွေကိုတဏှာမယူနဲ့ငါရှိမှပိုလို့လည်းမယူနဲ့မင်းငါပြောရတဲ့စက်ယူနေလို့ဆိုရင်လေမင်းနှုတ်ပြီးတော့ငါရိုက်ထိုးပြမယ်နားလည်လာကြောက်သွားပါဟာကိုလေညာသွေးအကို
Ya bagul ni, ni aku lalu ni dia, matu ini lekukan. Ya tu, ni belok kau lagi, aku halal. Ni apa? Hujur dong pin siapa je le, ida ni awe macam solo, tu tu kama ibu ama pin, jadi jin sura lewe dong dera ambaji, sudah lengalu we, maru tapari le. Tak boleh dia ni ari bawa ibu amari cepat si sudah ni aru lagi kuah. Siayi ye, nyuci liat jinit dia la melu, lu jom sekarang bawa ibu. Siayi mio ni kan ibu nyuci liat mac kalau tak dibawa me. Lama suruh bu mio rabu kuah, tanya orang tu mau petan dah ni, puru siapa mana? Ida bosi de, suji ya, hou bawa siayi ya, coba le si dau si de lu mabi, mio rau mio rau mabi bawa me biar, sen mio sen mio, ha, mana mio ni lo siayi? Baile ha. Huma, nyusul dia lagi. Hey, nak jalan lagi dah. Hey, apa yang ni memang yang lama itu na? Di ni yang biaya lepi. Tasi la leka, lama piat dulu. Kau cuma ni nak jalan mana apa? Oh, dah. Hey, apa yang aku main ni? Lada, lada, lada. Siapa? Hey, piat dah. Nyusul. Siapa yang ni memang lama itu? Tapi memang ini piat ni lah. ตาเลยเพี้ยวยังหัวด้วยจีน่ะบ้าเพี้ยแล้วมาไล่เนี่ยลูกบ้านเราเนี่ยดูเลยสมาร์ทดีเฮ้ยเข้าแล้วจ้ะไปดูเลยไปดูเลยมาที่บ้านพี่อ่ะป้าได้สุรางห้าได้สุรางตุ๊กตุ๊กอยู่นี่ละพี่อ่ะไม่เลี้ยวแล้วเอาเช่นนี่ลูกเว้นได้เนี่ยพี่ตัวดีกี่สาวสามพ่อว่าพี่อ่ะเฮ้ยพี่อ่ะสามพ่อว่ามาเลยอะไรห้าได้หมดอาเชียวอาเชียวดูพี่อ่ะกูอยากจะจีได้เนี่ยจะจีพี่ว่าจูด้านนี่นะไม่รู้ข้าจีว่าตรงไหนทุกเก็
ทาวิเม่นักการเรื่องมาน้ำเลยเนี่ยนั่นเป็นน้องเนี่ยหน่วยบีมาตาบ่มันเนี่ยมั่วมาสิเนี่ยเว้ยหน่วยเนี่ยดูดูดูไม่ดูช่างพี่นายมานับยังเบี้ยไม่ใช่สุดรู้เสียเสียจีเมียเนี่ยเนื้อเยื่อเตือนเยื่อเสียงช่างนี่ได้ช่างมังกาได้ Aku kelai pihak ni, no. Cik sudah marah aku, ya. Oh.
ฉันว่าจิตสุดเด็กคนนี้เราคุยได้ไม่เบาเพราะท่านเนี่ยเรียนในแม่ไม่ตัวเองหรอกฉันว่าในแม่ไม่รู้ใช่ปะยาดุยไม่ได้เลยเรียนในเดียวสมัยสุดยิ่งจะบาลูฮะอะไรฮะบ้าบ้าหมดหรอกอะคุณส่วนยิ่งนี่งานอะไรที่อะคุณส่วนยิ่งฉันนี่พี่ตัวเลยเปลี่ยวเลยสูเลยบ้าละยาดุยอะฉันว่าแต่งงานนี่พี่ใช่ไหมอ๋ออะไรไม่เบาเลยอะรู้เปล่าไม่เบาโหยาดุยอะกูว่าอาศัยมีเพลียอยากชิดยาวบ้างตุ่นเนี่ยไม่ยามยาตาเลยยาดุยรู้เองว่า
ยานาน้าจ๋าเนี่ยอกุ้ยเสิดดูมาซื้อเลยเดี๋ยวมาเสียเยอะอ่ะโอเคสวยมากเลยเนี่ยตะเนี่ยแม่เลยอ่ะจุ้ยซินนี่โบ้กูพี่ว่าแม่ตะมี้ไม่รู้ลงจ๋าเลยไม่ใช่หรอกจุ้ยซ่าไปเมียซ่าจ๋าไปสิไม่รู้ได้ซี้ยาวเนี่ยตะมี้รู้ไอ้เมียก็อลูเว้บ่ถ้าสมมุติไอ้เมียเนี่ยจุ้ยซินนี่ไปบ่เมียอ้อมมาเมียอ้อมมายิงเปาะอ๋องโกเมียอ้อมมา ทำไมซ้อมเอ๋ทำไมซ้อมเอ๋ไปเห็นเลยยะเลยเราชื่ออะไรชื่ออะไรจะเล่าว่าต่างหาตัวของตายเลยชื่ออะไรสิชื่ออะไรกงซ้อมมาหมองนี้รู้ว่ายะอะไรกงซ้อมมาเลยมาใหม่เอ้ยแม่ตาการ์เมนเนาะแม่กงซ้อมมาเนาะซ้อมมา ต้องเอาชาวบ้านยังต้องเอาชาวบ้านเลือดชีเลี้ยวปะโอ้ดูร้อนไม่เห็นดีเลยมาใหม่มองลีรู้มาไอ้น้องไม่เชื่อด้วยโฮเรียมาใหม่ทำไมเสียวไปมองลีอะอาโกนี่อะไรห้องเดียมาใหม่มองลีรู้ว่านี่ร้านที่มาทำไมลาซานี่อะไม่ซาพี่นายลีพี่ชักกองในปมเอาไปเวลาจีน่ามาใหม่ ใช่ไหมเราจะเลยไม่ใช่งานเดียวสารุกองเลยจ้ะกว่าตัวจะไปยังเฮ้เฮ้ไม่ใช่ไม่เจ้าเลยจะป้าไปไหมวายเราตัวนี้รู้เลยโจรู้ว่าเบสไอ้มาทำไมซาซาประตูว่าเบสจะมาตามอุบยาเฮ้ยตัวมันตัวมันตัวไปละ นี่รู้เลยช่วยหน่อยก่อน ไม่เอาบ้าก่อนมาลูกปลายเดียวไม่เอาไม่เป็นเนี่ยไม่เป็นเนี่ยผมรู้ว่าว่าเราเบี้ยวนี่ละเฮ้ยไม่ต้องใจหนาเลยไม่เอาวันที่เราเชื่อมือกันเฮ้ยไปเอาไอ้พี่สาวมาช่วยเราอุ้งเงาเบี้ยวไปป่ะไอ้พี่สาวไอ้พี่มาบอกว่าเนี่ยเงาเงาไม่มาซื้อมากว่าเงาโดนตัวเองไหมเฮ้ยมาบ้าไหมอ๋อตัวเลี้ย ยูดูช่อลายอันยาอีมีเงี้ยด้วยกันบ้างเลยกูยินเนี่ยมาบลูมามาขันดาวกูยินเนี่ยคงไม่มีวิกว่ากูยินเนี่ยด้วยเช่นมีเวลาไม่ตีวิกว่าเนี่ยมึงจะไปเส้นอะไรบ้าเลยยูมาจังเดียวว่าเจ้าเงี้ยได้ชิดดูด้วย ไม่ช่วยเจียเลยพี่อ่ะเจ้ากูทิ้งจีนเลยเจ้ากูมีว่าจ้องเดินตรงว่าเจ้าเนี่ยจ้องจ้องเนี่ยสาวเลยพามาเสียมือเราคุ้มมาเว้ยคุ้มมาบ้านเลยคุ้มมาด้วยเนี่ย
ไอ้อะไรอ่ะมาดูว่าเช่นนี้เนาะไม่รู้ว่าพูดออกมาเส้นนั้นไอ้กองมาเลยเนี่ยไม่เนี่ยเป็นมาส่งอะไรเป็นลูกตุ้ยกันเลยพี่รอตุ้ยเนี่ยไม่อยากเป็นลูกคนเอาไปเลยตุ้ยเนี่ยไม่อยากตุ้ยเลยตุ้ยเนี่ยเจ้าเนี่ยส่งมานักข่าวสีด้วยส่งแค่นักข่าวสั่งอะไรแต่ที่ยิ่งบูชาสุดเลยเป็นไม่รู้ยังไงมาไม่มาหรอเลยดูเดียดจริงส่งไม่ผมยันด้วยจริงนี่กูสั่งยังคงไล่ได้สบายอะไร มาเชื่อเรื่องอะไรเอาเบี้ยมาเลยว่ากูรู้ใจอย่าให้ยาเบี้ยเจ้าเลี้ยวเชื่อมึงนะเบี้ยส่วนนี้เนี่ยแต่ที่ยังรู้เบี้ยเจ้าเราเพราะไอ้ตัวเราสิเบี้ยมาเชื่อเรื่องนี้แล้วมึงเดียวไอ้เจ้าเนี่ยด้วยเลยยังไม่เชื่อเรื่องหรอกวะรู้เบี้ยเบี้ยชิดยาใจยาเลยสุดละเชื่อเสียกี่แต่ไม่บอกวะที่มันมีเจ้าชาวโซจีน่าเอ๋ที่ตาทาร์เอ๋สุดละเอาหน้ารู้ยังกี่แต่ไม่บอกวะเอาไปจีวะเป็นไงด้วยเลย เราออกมาไว้ใจเลยจะเลี้ยงดูดีมาแต่ป่วยไหมงั้นมาซื้อกันกิจกรรมใจจ้ะแล้วกูรู้วิวพี่เนี่ยแบบจีฮัลโหลแล้วกูช่วยจีเอ๋กูเจ้าตีตลอดหรอใจไม่รู้มีสิ่งรู้วิวพี่น่ะมั่วละมั่วเบาวะไม่อะไรเราใจไม่รู้ชีวะเอ๋กว่าอาหลังนี้นี่รู้ว่าจีอังเงี้ยไอ้ดอกไม่งั้นเราเล่นนี้สิเนี่ยเดี๋ยวบอกเอ๋งั้นเราไม่มาจีนี่เว้ยไม่อะไรแต่นี่ยังจะลงจีเลยทันเนี่ยกูรู้ใจอย่างนี้เนี่ยยังได้พิสาก็มาได้พิสาเก๋
Hey, sejauh minggu lepas ni, cik Lam memang yang hanya kerja mabuk. Hey, cik tu Iza sura tu pusing ni tu pelah. Eh, ni cik mila. Tu mian ni, ni pusing juga ni. Ni ada juga biar yang mana pusing sih tu. Cik ini ni memang jauh biar yang mana. Aido, cik ini kan luna dah sayu lagi. Kau ni biar. Jom biar ni tu cik dia jom ni tu biar biar. Tua jauh yang lain, sah dengan mana pelu pelu ni. Kau suci, kau jauh kau nyombi. Sejak, sejak. 水汽的话哩，大牛总有挖的那把味道，俺过来试试呗。哎呀，你妈咪的，你人家够孬，垃圾里面把人心包住个面，人家没钱把他们，俺屋家住房嘛，俺今那屋里不住地，俺房里没人嘛，俺那面没做，不做把人住人家吧，老偏好嘛，好嘛，路干你管，管好。 大哥，你们不做工作了，把我们留在家了，人家就找人弄好了呀，怎么样？哎，行了，行了，书包嘛，帮给你背着，路干嘛的呀？咱俩牛队里面塞酒家吧，哦，路。伢队，俺路路干哪里哈？俺路路干哪里了呢？你这酒是嘛呢？伢队，咱妈的意思呗。 作业就是没做，俺对吧？你把还下哦。阿公，给你，这个路呢，你也是来轻轻就端下来了。是不是呢？给大路吧，别大路吧，大路吧，阿公路路呢都是那间古树头桥。 我第六个我那不老比巴了嘞，伢对我们对爷没你来弄，俺过爷过不来了呀。俺对爷来了，过爷，多加过爷别来，别从哪里打工了嘛嘞。打工嘛，对我们伢对爷，过伢对我嘞，这个有钱的米啦，过不你这不老，快没米表了么咯。好爷过爷不来伢那个，这个有那些钱吃开了吧？过，哦，这个是为嘞，过爷吃的不老没有包包来嘞，是咯，婆婆奶奶来表现他。 哦，今年进来呀，都从你表来了吧，伢对爷，我表老兄弄伢对喏。什么来过爷？咱们哩，阿哥阿哥表哪里？伢对我等嘛。阿拉说嘞，哥进来没进来哩，表哩伢对爷，阿表妹子在过哩地主家进路吧，哥阿哩，阿爷说没来个呀，伢对爷喏。伢对爷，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 
你要是真没有多少见着，
ยาตุ้ยเนี่ยน่าจะรักกูเยอะอันนี้ไม่อะไรจ้ะอะไรมันนั่งดูเลยยาตุ้ยนั่งดูบ่มือกูนั่งดูกูเจ้าอะไรยาตุ้ยกูเจ้ากันยาตุ้ยกูยาตุ้ยนั่นมาเจ้าก็คงไม่เจ้าเลยเช่นนี้สองสี่เนี่ยเลยอะกูเนาะตุ้มยากูยาข้าคงไม่รู้มันเปล่าไปเนี่ยคนนี้อะไรดิกูยิ้มมาแล้วเนี่ยสบายเนี่ยบางวิลูเลยจ้าตัวเสียมือบ้านเนี่ยยาตุ้ยกูว่าชิลุซาร์ได้ทั้งว่า เนี่ยตัวเอกูอ่ะกูจะจีดูเช่นเดียวสุดแล้วเด็กบลูดูเอาสุดแล้วไปชอบเลยอ่ะไม่รู้จะบลูดูแล้วเด็กเต็มที่ดูแล้วเด็กเดี๋ยวเลยเอ้าไปจุดละเอ้าเราดูบ้านกูเยอะเนี่ยมาเล่นเรื่องมาไหมนี่ไม่ใช่กูไปนะที่ก้าวมาตั้งที่ก้าวตั้งไม่รู้มาตั้งมาใช่ปะเขมรจะเอาตั้งเช่นไรตั้งรู้ไหมอ่ะเย็บไปอยู่เลยอ่ะจะว่าตะโกนเดียวเลยพอ ขมยานี่มาเนี่ยเชยอยู่เลยขมยานี่มาเนี่ยเชยอยู่เลยดีกว่าสาวจุดยังไงสิกูเรียกว่าชีเฮ้กูเรียกว่าชีดูมาเลยเข้ามาอาณาตัวอะไรชีเอ้าแปลว่ามาเลยจ้ะเอ้าแปลว่ามาเลยจ้ะมาเป็นอะไรกันเจ้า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 เจ้
ไปเนี่ยจุลุหมดไม่เป็นโลเลเดียวได้ชื่อไอ้เนี่ยโจวินพี่รออาตมาจั่นสิกูไอ้หมู่นี่แหละพานะมันหนาเลยมันไม่ผิดน่ะไม่ผิดน่ะโล่ไม่ผิดน่ะกูเว้ยกูอุ้ยตาลุยูลุยปัญญาแล้วเดียวกูเว้ยตุ้ยซ่าเนี่ยตั้วเชยพี่แล้วกูงวยบ่ตรุโล่ไม่เข้าป่ะกูพ่อบ่เข้าอะล่ะจุลุเค้าเนี่ยบ่มาซะเค้าเนี่ยต้องอามาซะไม่ไปไหนอ่ะตั้วถอดตัวจ้ะจุลุไม่รู้จ้ะโล่เนี่ยอายชื่อดิกูอุ้ยตาอะควยนี่ตะคูก็
没让我，你瞅着好了，我不跟人家撒娇了嘛，没人了，好了，明天我到那路买几块来，咱公公们背着。没让我不知道路买几块来，咱公公们背着。明天我不能买几块来，咱公公们背着。没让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 我不能买几块来，咱公公们背着
တ်တယ်ငါဘူးလည်းဒီပဲဒီနေ့တကြောမှာရှိတဲ့လူတွေရဲ့အသက်အိုးအိမ်စီးတယ်ကိုကာဝယ်နေတာမင်းတော်လေလုံးကြီးရတယ်ငါလည်းညီမကြီးတပီလုံးကိုပတ်ပြီးတော့လှုပ်ရှားနေတယ်ကိုပြောင်းပိုက်ကြည့်ငါလေလုံးထွားလာလားမင်းလေလုံးထွားလာလားဆိုတော့အခုအဖြေပေါ်ရင်မို့လားဟေးနောက်တစ်ခါငါနယ်မြေမှာလာပြီးတော့မင်းတို့ကုလို့မိုက်ကြီးပုံကြည့်ပါဟိုလက်သီးဆိုတဲ့ကောင်ကမင်းတို့လိုလူမိုက်တွေရဲ့နောက်မှာအရေးတဖွဲ့ရှိတယ်ဆိုတော့လေမင်းတသက်လုံးမှတ်သွားကွာI'm
ကျေးဇူးနဲ့မှာပေါ်လေသေးတယ်။ကျုပ်ကအခုလူကူညီပေးတယ်ကျုပ်ကကျေးဇူးပြီးမှာပါဗျာ။မလိုပါဘူးဗျာ။ကျုပ်ကကျေးဇူးလူမှိုင်မှာမဟုတ်တာ။သိပါတယ်ပေါ်လေသေးတယ်။ပေါ်လေသေးကဒုက္ခရောက်နေတဲ့သူတွေကိုကာကွယ်စောင့်ရှောက်ပေးတယ်လို့မရှိစင်ရသားတွေကိုလည်းကျွေးမွေးတယ်ဆိုတာကျုပ်သိထားပါလေ။ပေါ်လေသေးရဲ့လူမှာကျုပ်လည်းတာဝန်ရှင်လို့ပါဗျာ။ကျုပ်ပေးရအောင်လက်ခံပေးပါဗျာ။ဟုတ်ပါပြီ။ဒါဆိုလည်းကျုပ်ပို့လူလို့ရတာပေါ့ဗျာ။ကျုပ်ကလေးတွေဟုလို့ကြည့်ရတာပျော်လဲပျော်တယ်စိတ်လည်းမကောင်းဘူးညာဖြစ်နိုင်မယ်ဆိုလို့ကတော့လေကမ္ဘာလောကလုံးမှာရှိတဲ့ကလေးတွေကအလုံးပြည့်စုံစေချင်တာငါတူရဲ့စံနာနဲ့ခံစားချက်ကိုဦးလေးနားလည်ပါရဲ့ကွာကိုချင်းလက်စာဒါပေမဲ့လူဆိုတာအတိတ်ဘဝပြုတ်ခဲ့တဲ့ကုသိုလ်ကံအကုသိုလ်ကံကြောင့်ခုဘဝမှာလာပြီးတော့စံသားခံစားရတာကွာဒီမတမဒါဘိုးလက်တိလို့အိမ်လာဗျဟုတ်ပါတယ်ဗျဦးလေးဟိုသူတို့လူအားလေးထည့်ပေးလိုက်ပါအခိစားမှရှိတယ်ဗျဟိုဘိုးလက်တိရကျုပ်ပါဟိုအလုပ်အချင်းလို့ဗျာအော်လာလာမရှိတာကျုပ်ပါကူညီပေးရမယ်ကျုပ်ကိုနှောက်ရက်တဲ့လူတော်ရှိနေဗျအဲ့လူရှင်းပေးစမ်းပါရှင်းရတာကျုပ်တို့လွယ်ပါတယ်ခမရဘာလို့လုပ်တယ်ပြီးတော့ခမရကိုဘယ်လိုပုံစံမျိုးနှောက်ရက်တယ်ဆိုကျုပ်ကိုတိချပြောဗျဘာဖြစ်လို့လဲဆိုကျုပ်ကအမှန်တရားဘက်ကရက်တိကျုပ်ပါကျုပ်ကအရာရှိတဲ့အိမ်မှာတိတန့်စားလိုက်တင်ပြီးတဲ့ចောင်းဆရာတောက်ပါကလေးတွေရဲ့စာသင်ကားကိုလည်းအတန်းကိုလိုက်ပြီးခွဲခြားတောင်းပါတယ်။အရာရှိတွေလည်းချိန်နှက်ပေးပါတယ်ဗျာ။အခုတော့ဗျာလူတစ်ယောက်ကကျုပ်စာသင်တဲ့ကလေးတွေကိုတပည့်ချောက်ပြလိုက်ပြီးတော့အတင်းဝင်လုပြီးတင်းနေတယ်ဗျာ။အဲ့လူကကျုပ်စီဖွားပြောက်လုံနေတာဗျာ။အဲ့လူဒီမျိုးကထွက်တော့ငုံထုတ်ပေးသားမှာဗျာ။မလုံနိုင်ဘူး။လုံးဝမလုံနိုင်ဘူး။အေးကျုပ်ကအမှန်တရားအတွက်ဆိုလို့ရှိရင်လူတက်ဖို့တော့ဝင်လေးတယ်ကော။ခုခင်ဗျားပြောတဲ့ចောင်းဆရာကျုပ်ဒုက္ခမှာနေတယ်။ဘလို့ဖြစ်တာလဲဗျာ။ကျောက်ကဘိုးလက်တီးရအခက်ခဲရှိတယ်လို့ကူညီနေဆိုလာခဲ့တာထက်ထက်နဲ့ဘေးပါပါဗျခမရပါစပိတ်တယ်ကျုပ်ကူညီတယ်ဆိုတာမတရားနိုင်ခြင်းခံရတယ်ဆိုဒုက္ခရောက်နေတယ်ဆိုကူညီတာဗျခမရလို့လောဘတက်နေဆိုကျုပ်ကူညိုပေးနိုင်ပြီးတော့ဘယ်เจ้าဆရာအောင်မှလည်းကျုပ်ဒုက္ခမှာပေးတယ်အဲ့တော့ခမရပြန်တော့ဟိုစက်တယ်စီတောင်းပါသားကျုပ်ခမရကိုကျုပ်သွားတော့လို့ပြောနေတော့ဟာဒီတော့တထွက်နေမတရားတဲ့လူတွေကြောင့်ပါဦးလေးဆံပါအဲ့လိုလူမျိုးတွေကြောင့်ကျုပ်ကအခုလိုရောက်ခဲ့ရတာလူလေးဦးလေးစံပါလို့စီကိုငယ်လေးတကရောက်လာရဲဆိုရင်လေလူလေးရဲ့နောက်ကျောင်းကိုဦးလေးစံပါအခုချိန်ကြီးမသိရသေးဘူးနော်ဖြစ်နိုင်ရင်ပြောပြပါကျုပ်ရဲ့ကလေးဘဝအစားဒီလိုဗျာอ่ะ
ยามพี่เดี๋ยวสรุปลูกไม้ลูกนอกจากอะไรยามพี่ดีกว่าหน้ากองเราไปหาไหมจ้าล่ะตัวไหนช้าเกินมีเหตุอะไรเกิดยี่จ๊อบสิทธิ์จ่าเลยล่ะสิทธิ์จ่าเลยสรุปลูกพี่ลูกยันเลยลูกไม่ลูกเดียวสักปีกูยิ้มให้สวยไม่สิทธิ์จ่ากูชอบมาช้าเลยสิทธิ์จ่าว่าป่ะเจ้าสิทธิ์ไปร้องมาเบียดเสียบ่ฮัลโหลลูกสาวมาโพลเลยป่ะ ไม่คุยเอ็มมาสู้เลยเอ็มลูกดูคุณเล่นขันท่าโอ้บาลูมีอะไรบ้างลูกคงจะลูกมาเล่นกับลูกอ่ะลูกมาตีตัวมาตีพอลูกเวิร์ดคู่วัดตายตายแต่ตัวมาที่กองเลี้ยวสับเชี่ยวหมดตัวประตูเลยชุดตาเดียวบอกกูอยากจะจีอุตตาทองเนี่ยมูมิวจิ้งกูขันยาเลยลูกเลี้ยวอ่ะพ่อเลยอะไรกูอยากจะจีอุตตาทองสวยหรือเปล่าปลีดีหรือเราไปหน้าไป เจ้าเจ้ามาปลีดีเชิงให้เลยปีนี้เราสาอุตตาจงว่ากูอยากจะจีอะไรแต่เนี่ยจะจีพี่ของจูซานี่เด็ดตัวเดียวดีใช่ไหมฮัลโหลเจ้าเนี่ยพี่พี่นั่นแบบพี่ขามาบ่ถ้าเจ้าเนี่ยพี่รู้ยุ่งยุ่งแบบพี่ใครหนาบ่พี่นายจะไอ้ลุยเราไปได้เชิงบ่ได้ไหมว่ากูเล่นเล่นกันแล้วพี่สโลเลยจะรู้อะไรบ่แต่ข้าได้ยินจากเราเลยลุยว่าไม่ชิดต่อเลยเอาเงินอะไรไปแกสบายงั้นข้าน่าจะมาไม่ไหวเดี๋ยว ไอ้ชิโร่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 ไอ
他说那些话就把他录下来。其他路没不了这些的，还他妈阿达，阿达你没得阿胖啊？其他路没不了这些，还录了的。阿爸耶，不了这些是吧？其他路没得阿好吧？阿妈的阿也拍着他吧？哦，阿爸耶，他就爱你为哩，就爱让我给兵马伯伯拍。喏，不录，不录了我。不了这些了，没那么多人来的。我的钱侬啊，路在他妈掉呀，赔撇开呀。吃过个 BB， 我对面路的江西钓鱼工队看的，这是一个 BB。我的靠，街上路卖钓鱼赔钱呀！没有我不装嘛阿不够，街上路卖钓鱼赔嘞，不装嘛赔不开我。爸，我娘阿在卖路片的罢了，为啥赔也得开呢？赔钱也变给开。出来就该这么花。呀呀呀！哎，媳妇，快别装嘛，你们把我留了。我还是欺负大叔了。哎呀，也不对呀。俺不是连老民都没管不起，俺没让外面都批。俺是来抓老了。哎呀！哎 ，what？why？ 对呀，你把人留了，你把人留了。俺爸妈，比我阿妹啊爸妈，他说那没有没有不是的，八卦，俺爸他来不嘛，俺妈他来不嘛，俺爸他 is 高原的鸡乌大壮，对啊，那你来的瓜，阿姑妹妹是几百万嘞？啊，没有妈也教育呢，啊，我阿姨妹妹都来八卦嘞，哎，妹妹都来八卦嘞，说没地方来咯，俺爸他呢就跟没变呢，没有的鸡他说嘞，俺不是来表达不瓜，俺那没有不来的。Oh my god！ 哦，没有了礼物，看过。这路几啥表？我这个啥了？完了表皮大说，就个个吹入表咱们是吧？啊，你个的记录啊，一路把皮子先拿来呗，就皮子。哎哥，哎呀，哎弄到路了哎哥，哎哥，你带起来。别着急，就个皮那表嘛了，当然表嘛。哎哥，第三，好点呀，就当一年多嘞，就一年多呗。
ဒီကောင်လူလောကမှာလုံးဝမကြည့်ကျင်တော့ဗျာထဲထားပေးမယ်ကျုပ်လုတ်ခိုင်းနေဆိုတဲ့အကြောင်းကိုလည်းဘယ်သူမှမသိစေချင်ဘူးပြပါတယ်အကြီးစားတော့အကုန်ဖြစ်ပါတယ်ဒါပေမဲ့တကြီးကျုပ်တယ်တခုလောက်လုပ်ပြရပြောပါပြောပါကျုပ်တန်းနေတဲ့အားလုံးလုပ်ပြီမယ်တကြီးလောမှာလွယ်ပါတယ်အဲ့ဒီကောင်ကိုအချုပ်ပြောင်းသလိုဘာလို့လို့နဲ့ထွက်ပြေးခွင့်ပေးလိုက်အပြေရောက်သွားပြီဆိုတာနဲ့ကျုပ်ရှင်းလိ
走！走！哎呀，这是，可别不对了，没别的路没听见了，路没听见了，别急了，宝贝啊！地铁嘛，交警嘛，拉单，交警公路别急嘛，喏。哦妈，这个就是个钱呢，哎呀，对吧？没俺那个呗，路上别急的嘛，哦。你，我又没办法没有了。 滚！住住住！别把我家马先生都给埋怨，哎呦，俺上不要代价了。怎么样？我就这么几年的交，哎，别俺那个路上边的嘛，我管。哪里呀？我哪里？我。呀！哎呀，哎呀，都怎么了？哦，三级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 
阿斌，阿斌，别过来。没得味道哇！哎，没得没得，表嘞表嘞，姑爷，你这也不好嘛嘞？啊，姑爷这白龙王表送我了，听他啦，姑爷。姑爷这里都话呗，哇，你这里是哪里买表去呢？哇，好贵嘛嘞，来啥呢？呢，光光都没表啊！哦，对吧你嘞？不来地不话嘛，怕老白老老没比手木，没奥秘木算不修哇？啊，忽然你嘞那家嘛呗，伢子真那么乖。他说姑爷，你嘞在那笑不呀吧呀？没好了，不来地了不过表，你嘞也白心来嘛喽？不来地说刘三光讲，家不你也家呗，啊，原来天气雷咋个呀？啊，古老表，不来地说哥哥一面来地了，公来有了，原来王大的故意啊。啊，你厉害大哥有了吧？哥，阿爸故意有几只路买手臂了，某你某你阿哥。谁没讲我偏把那故意啊？啊，故意啊，偏这个拿不长路手臂，偏还偏少你了吧？我等你的钱了哩，啊，故意留言呢，故意也结果，偏拿来两万吧，故意，我你的那股票不把买到贵呢？阿姑嘞，阿姑叫你来了，我屋里阿姑爷喏。啊，你嘞，我这个啥的，阿爸我当我表娘了。阿爸阿姑又年纪了，我屋啊，我到家不摸到王文喏。什么屁啊，阿姑爷，阿姑爷过年一定要给给他了好吗？阿妈那么表来包啊。阿姑爷在你的身高阿姑爷，身高是吧？你嘞啊，打扰阿姑爷了，阿姑爷哦。阿姑爷，明天不要打扰睡觉给我们，阿爸阿姑爷立马把酒打了，阿姑爷干我吧。干出来老把姑爷啊，姑爷来姑高内楼里楼里那边哩，比较高内楼里阿龙下来，姑爷去跟李三里那边哩。哎，大家我们路等你的钱伢的，阿皮来姑爷哪里来麻烦姑爷喏？哎，你有明白要把这路个姑爷收到你那麻烦你的啊？皮来麻烦姑爷啊，姑爷叫着你姑爷边对你一边，阿皮没地方路苦苦对面哩，阿姑爷啥都没别心来喏。谁吃饭的啊？姑爷你里头那嘛没人心里麻烦，比如你里头把我家要买烟了，没人敢我背包嘛？哦，你嘞？姑爷姑子，阿爸哦，地下就是烧小白娃娃，喏，谁家娃姑爷？阿叔，你来多少个了？
我不搞了，没弄，我报警申告被别人拿下来。不打了，不打了。哦，没有了。 看，明天我来吃饺子，我对比了，看明天吃哪样了。我来这边，看明天我吃哪路面。他没把你表你哪里？老金那路上俺们不没，没我不来比说，那没得路呢。有几斤啊？六个，啊，苦了瓜，啊，没得工的，我们是新的。明天再跟他讲，我来比我不，我不去，我不去。别把他给，爸，没把你去。俺老金那不来比说，你都不养不了老公。 我有他的耽误，接不，过了过，你咋不？公平俺好些管理的，没好不吧？比如这么个单位没接了，没不理他了，啊，够谁跑的了？就没不，都了。哎呀，那边没接了，叫没？俺说把接不了，叫我人嘛，老蒋开那，俺看那谁跑的没路办那边，对吧？他明天叫我开那个，就在开那，这肯定个可能来比他开那不？哎呦，钱都不要嘛不？不打仗，就打表了，慢慢了。 看明天路工地卡住，把土嘛没漏的，漏掉就通那看那边，漏歪个了呢。就破钢路来进，看明天扒皮多没天了。看明天阿爷尿来他的，带那的地方呢，歪多没了。对吧？这个对啥耶？就话看明天到爸妈没漏开那，慢慢弄。看明天过去也不看见了，他说路就看明天不也光好呗？过来，过来。给，我看明天不也光没来。 叫我来嘛，把路来说了。哎呀，你来了。哎呀，林路，我来你个把路来。哎呀，呀，还没你呢。我离开了吧呀？啊？阿呆，阿呆，我给你发了，哪把鱼？你老刘，我来你个把路看。我为啥我多花不就开的？ 俺老多花么比我嘞，俺老叫这一发财的山里啊，多花比我开的，俺老这样我。再上一个，没那个老王么家牛，没家没别着么，谁过着么？哎，没家过，没家没家。看明天给啥？看明天把老王先，老老在，看明天来叫那老老茶了，今天不比我呗，叫出来讲话，老叫咱那出来路呢，别着么老什么老苦。好，给，好，走多少呗？哎路，哎路，看明天老不老的呗？哎路。 我来的，哎，我来的，啊！看俺叫开那老不老的，我们老多的，叫不咱家来的呀？好，好嘞，别忘了。这个没有多么变化，阿飞英文呢变要了，比往常来的大耶。我大哩阿哩，阿飞也过我哩，我大哩有哩，比人家这鸡八九皮子进来对了。可里的我比人家来性感，阿妹比奶奶，叫些的皮子进来我大爷。咋地吧，阿飞？ 那姑娘姑娘嘛，别在那批个来转嘞，陪着他找妈妈嘞，好比罗来陪，大不都叫罗来来出来，陪地来。那地来我没有去啊，别去的，没空啊，没尿频叫罗来来了，要我不晓得么了，好在罗来什么话？我学姐啊，好在是罗来，好在我呀。对了，学姐。 店家洗衣说不多嘛，过工过不跑步过，哎，让我当，哎，让我当过。啊，阿皮，阿皮，爹的莫拉伊来吧啦，阿皮，你来嘛，打入来一起参加比赛嘛，阿皮。我当了，别轻易来一个人了。哦，阿、啊。
အဖေသာအားစီရတတ်တာလေဖေအားစီဆိုတာလွတ်လပ်စွာအိမ်လည်းမှာတကယ်အားရှိတာဖေဟိုသားတို့ရဲ့မြန်မာစည်းကြမ်းနဲ့မှာလည်းပါတယ်လေဖေနှိမ့်ချိုက်စွာအိပ်ပျော်မှာလူတယောက်ရဲ့စိတ်အာရုံနဲ့နှလုံးကိုတကယ်အနားရတာဖေအေးပါသားရဲ့အဖေလေးလီသားပြန်လာမှာနေကင်းနေလေအိတ်တဲ့ချင်းကြီးပြည့်နေတာကွာပညာရှိသတိဖြစ်ခဲ့ပေါ့သားရဲ့အေးပါသားအိတ်စေချင်တယ်ဆိုတော့လေအဖေအိတ်လိုက်ပါမယ်ကွာတော့ရှိကြည့်ငါသားပြောတဲ့စကားကြားလားအဲ့ဒါပညာတက်တဲ့လူတွေပြောတဲ့စကားကွာမင်းမှတ်ထားမင်းမှတ်ထားကိုကြီးကိုကြီးရောက်လာကြပြန်ရင်မကြသေးပါဘူးကြီးလေအဲ့ဒါမင်းအဖဘလို့ပတ်ထုတ်လိုက်တာလဲဒီလိုပဲပေါ့ကြီးကပါစတဲ့ရှိကရှောက်ပြောလိုက်တာကြီးလေးလည်းပါတယ်အခုလိုနေနေရတွေ့တော့အကိုကြီးကြည်နူးလိုက်တာကွာအကိုကြီးလည်းအဲ့လိုဘဝမျိုးအရင်နေချင်တာပဲနေရမှာပေါ့ကိုကြီးဟာအကိုကြီးဖြစ်စီခြင်းတဲ့ဘဝမျိုးဖြစ်စီရမယ်လို့ကြီးလေးကတိပေးတယ်ကိုကြီးကနော်ကြီးလေးကအဲ့လိုကတိပေးတော့ကိုကြီးကလည်းကြီးလေးရဲ့ချစ်သူနဲ့ပေါင်းရစေမယ်လို့ကိုကြီးကတိပေးတယ်ကွာဒီနေ့ကစပြီကိုကြီးကိုကြီးလေးအတွက်မျက်နှာမှာဖြစ်ပြီလို့ပြောထားလိုက်တာဟုတ်ပြီလားယေຊုတင်ပါလေကိုကြီးဟာအကိုကြီးရဲ့ယေຊုတွေကြီးလေးပုံမှာများဆက်များလာပြီနော်အဲ့ဒါရပြောရမလို့ပါဘုရားကြီးဟာငါကြီးအတွက်ဆိုလို့ရှိရင်ကိုကြီးကအရာအလုံးဖြည့်ဆည်းပေးချင်တာပါခဲပါအခုငါကြီးလေးငါကြီးလေးရဲ့ချစ်သူကိုပြောချင်တဲ့စကားတွေရှင်တဲ့စကားတွေအကုန်လုံးစာစီထားလိုက်ကိုကြီးမင်းဖန်ကြရင်လာယူပြီးတော့ညီလေးချစ်သူစီကိုတောက်ပေးပြီဟုတ်ပြီလားဟာကိုကြီးတကယ်ပြောတာနော်တကယ်ပြောတာပါဟုတ်ပါအဲ့ဒါကိုကြီးပါနော်ဟုတ်ကဲ့ဟုတ်ကျောက်ကမျိုးချည့်ရဲ့အကိုပါကိုမျိုးချည့်ရဲ့အကိုဘာကိစ္စရှိလို့လဲကိစ္စကတော့ထွေထူးမဟုတ်ပါဘူးအဓိကကညီမလေးနဲ့မျိုးချည့်နဲ့အဆင်ပြေဖို့အတွက်ကျောက်ကကတိပေးထားတယ်ဖြစ်ပါမလားကိုကြီးရဲ့ညာသွေးရဲ့ကိုကြီးကြောင့်ညာသွေးပဲတည်တယ်သူကလေညာသွေးတို့အများရအောင်ခွဲမှာအခုတောင်မှကိုမျိုးချည့်ကိုဘယ်လောက်ဒုက္ခပေးခဲ့လဲဆိုတော့အကိုကြီးလည်းသိတာပဲသိတာပါကွာသိလို့လေကိုကြီးညီလေးကိုဘယ်ရအောင်ကဲထားတာပေါ့အခုတောင်ကိုမျိုးချစ်လွတ်သွားလို့ဆိုပြီးတော့မှဒေါသတွေထွက်နေတာဟိုချင်းွားတာလည်းအချိန်မှမနေဘူးနောက်ထပ်ဘာဒုက္ခတွေပေးဦးမလဲဆိုတော့မသိပါဘူးကိုကြီးရဲ့မဘူးကနဲ့ညီမလေးအကိုကြီးရဲ့ညီလေးမှမသိလို့အခုလိုဖြစ်ခဲ့တာပါအခုကိုကြီးရဲ့ညီလေးကိုပလိတ်မပြောနဲ့မာနာမင်းဆင်းပြီးဒုက္ခပေးရင်တော့မရဘူးကဲပါပြဒီပါညီလေးပြေးလိုက်တယ်စကျေးဇူးပါပဲကိုကြီးရပါညီမလေးကိုကြီးကပြောရင်ပြောရတိုင်းလုပ်တတ်တယ်ဆိုတော့လေညီမလေးယုံတာယုံပါတယ်ကိုကြီးအဆုံးပြေးတော့ပြီစီပြင်းတယ်လို့မျိုးချစ်စွဲကောင်းတယ်အဲ့ပဲဘေးဘေးတင်းရဆိုတယ်ဗျာအဲ့ပဲအန်နေကြီးလို့ဒီဟိုအနောက်ဆက်နဲ့ဘေးဘေးဖြစ်လို့လေဗျာဒီဟောလွတ်သွားတာနောက်တော့ရမ်းအောင်တိတ်ခါကြားတယ်ဒီဟောတွေကတော့မကျင်တော့အဲ့ဆိုအဲ့လိုဘာဆိုင်လုပ်ကြမလဲအဲ့တော့ဒင်းတို့ရေဒီလောကထဲမှာရှိနေရအောင်ကြည့်ပြီးတော့ဘေးဘေးကိုပူလောင်လုံးနေပြီဟိုဒင်းတို့ရောက်ဖမ်းပြီးတော့ရှင်းမလဲစမ်းပါနော်ဟိုမန်ဘရသားကိုဟိုကျေးဇူးဆက်ပါမယ်စိတ်ချတာပါအဒီကောင်းနေတဲ့တိမိတင်ရှင်းတော့ပါပါပထမဦးဆုံးရှင်းရမှာမညမောက်တော့ပတ်သက်နေတဲ့မျိုးချစ်သူတဲ့ကောင်ကုတ်တယ်ဗျာ very very good တယ်ဟိုပြီးရင်တော့ဘူလသီးဆွဲကောင်လဲဒီတိုင်းတော့တော့မရဘူးမသိပါနဲ့ပါသူ့လူတွေကိုထိရင်တော့ဒီကောင်ပဲနေမယ်ထွက်လာပါဦးဒီကောင်ကသဘောသင်းသွင်းပြီးတော့အင်းနဲ့အားနဲ့ဖမ်းမှုတော့ငါထပ်ကိုတင်ပြထားတယ်ဒီကောင်အမာလေးနည်းနည်းလောက်တာကဒုက္ခရောက်နေတာတော်တော်အကြံပေးဆက်တယ်ကောင်းလေကွာအေးမင်းတို့ကပဲငါ့ကိုဖမ်းနိုင်မလားငါ့ပဲမင်းတို့ကိုမှုန်နိုင်မလားဆိုတော့ကြည့်ကြသေးရပါဘူးအာဒါပေမဲ့ဖေးတဲ့ညီလေးကသူတို့အကြံတွေကိုသိရှာမှာမဟုတ်ဘူးဘာဖြစ်ငါဖေးတို့နားမှာခွာလို့မရတော့ငါဖေးတို့နားမှာအမြဲရှိနေမှာဖြစ်ပါဆွေကြီးရေဆွေကြီးဟာမင်းမပြီးသေးဘူးလားကွာငါတို့တော့မှဖေးရွယ်ကွာလ
ก็ว่าไปเสียอีอ่ะปี้တော့มาว่ะเด้เอปี้တော့มาเอาท่าตั้วไปขี้อ่ะแน่น่ะบ่วุ่ยอีกว่ะแม่นแล้วตี้ได้ตาเนี่ยกว่าหุบตาเว้ยเปียไอ้นี่พยาก็ตั้วขึ้นน่ะดิกูชวยจี้เปียแน่ยังไม่สิอ๋อตั้วขึ้นน่ะบ่กว่าบาลุไอ้พยาก็รู้เสียกับพยาดิกว่าปี้တော့ก็รู้อมยูนี่แหละเปียซုံมาปี้တော့ก็มานี่งานเนี่ยมะล่ะปี้တော့อ๋อแม่นแหละกว่าบาลุมานายชอบเปียล่ะแกเพียงๆงานเนี่ยเมียนๆลงกว่าเปียอีบ่ากว่าปี้တော့มาบ
给给给，我把外面也没。阿飞，阿叔就那边他那边了。别讲了，大哥。你嘞？啊，喂，喂，伢子你丢给了？伢子就帮忙来的，都你搞来，本来我来，你来表帮过呀？啊，表帮。哈，阿你呀，偏偏没办法，没毛的话我们哈，那得你把你修吧哦。路毛来的，今天毛来不收外国，都那叫弄的几多皮皮，都咖啡都要的，回你家家皮过呀？好吧皮瓜，好吧皮，没伢子你本来我的啦，受不了，我一弄没面糊了，没丢不瓜。阿姑妹妹来的，沙路来表来过，都养我玩那多嘞。都过年没有特别别的那点毛了，都说一点话。比较都过嘞，你那包，俺你也背我见识你嘞。好了，都把见识了嘞。俺路见的嘞，说了。还有路外，没爱把老的。哦，我就你溜来溜吧吧。哪敢路过？我打铁皮家的路光溜过，没路接他路外嘞。爸妈把这事装不住。阿爸耶，就地有来了，不来地方来了，没话过。好，就阿爸也打一片来变来了，麻烦。比如嘞，阿爸老你里头呢，都都没打住话嘞，你今天玩闹玩闹，哪家没路过？没有我弟弟在，打起来看嘛我讲我在看嘞，一家人你来给人阿婆，没啥比都看嘛比呢。都看比人好吧，阿爸耶，好就哩，阿爸没在的，不来地方嘞，算了，来嘛嘞，阿爸，好照顾他哩，好阿爸都呢都变成工比吧，喏，没变来过，老王没变来过，我哈路买路长呢，你嘞，没路过呀，飞走了，路你不看嘞，我哈阿在鸡嘛，结果没看来过，我早上我要我也找到。喂，喂。你忙过夜么？早晚你过夜，你过啥时候过夜？打，没打完了了。打仗不买来皮，不过又变来看皮来玩那边咯。没皮啊，少不些皮嘛，皮来我早没皮了么了。那边也仗仗过，你怎么仗仗的？好地方皮，打不啊好你那里的啊，没来亏的啊。皮哦，不过你来亏的啊。叫你铺路皮还多远呢？阿路来亏啊。这个要打。前面掉的提前下来都阿皮，阿皮阿皮，古有没等来了嘛？你到等哪阿皮？阿古有等等龙断毛回来嘛？阿古皮阿古断没前面嘛？大路米大路所有人断边子路，皮大些古皮断嘛嘛阿皮喏。好吧，小爷，我们去里等哪话嘞？我离开了哩，我可怜的也是那，皮子皮来干啥子？阿皮哟瓜，阿皮哟，咋？离开了皮裤就来没喏？比如多买偏无良品嘛，比生产线不接近，把别的毛皮问叫他，谁家娃娃哎，我就讲把别的毛皮接嘛，我就给你喂点了，对了皮，大姑爷立马你娃皮皮呀，要出去，别把手机弄，别下线了。
别说了，就喊去吧，五百。我出去，我，我留着后面。你这好脸乱糟践没？我脸皮粗的慌，就都讲我对你啥的。但你那这亲戚嘛，你看都看没被呢，我没表呢。阿姑老老的，这一发大爷山里都快要你了。都讲牛气粗的讲娘，这一发大爷，还讲波拉比亚哩。这一发大爷山里个咩？老百姓嘛，牛骨皮哩啦。这一发大爷山里哩，非哩哩，非把伊接过来嘛，这一发大爷。毛面的，毛面的，路边天天都没有嘛，怕人木啦。估计是嘛，我那地巴佬就是你们地大的国家，我那地大嘛把握住人，就是这样地大，但是你们的生意一直先做到了家嘛。毛面的，我那生意都是你弄不来吧？你，他还在别生意什么啊？我阿拉嘛把握住了你，我毛面的也看好你，爱用看来，爱过来他还行不来买个？啊，地有啊，地没有，地露出来，露进来，露露下来没胡话，俺们咱地稳到的。哎，毛面的。你讲这个不都新鲜了？今天哪毛黄瓜？今天没两百斤你知道吗？就二三米面大吧，就那点肉片小米呗。你这个二里牛筋做的高，就你妈那汤椒生米片面的，那个我们都吃过。啊，你家昨天汤椒生米没？啊，也是那点买不着大爷。哦，你家昨天这个别多少人哩？按人交嘛，按油嘛，买不着大爷。没嘛大爷，油油交交我，家里也没得毛。咦，他妈的就这白油留下来给啥哦？他妈没了。谁家把毛面打呀？几个手了？我们要楼上嘛？没给上，我们没把不管。这里来的阿姑耶，伢对不阿妈？阿姑掉车祸呗，他大妈这卡被欺负了，阿欺负那欺开了吧？阿姑嘞，这卡被对给呗，这卡的为啥呗呢？亚队，你把伊身上呢？你有几样啊？谁能帮别人找？看来你衣裳不明白吧？俺娘你也看对了。好对是呗。看哪里就看哪里去看亚队。亚队现在嘛，除了装看上的亚队就。东西都没吃得吃多了，快过来没事，还让你看上了没对了。哎哩，哎阿娇，现在围完了又给了一切有的，哎谁搞没对围完了吃多的谁给他喂？阿切说啦，这给了布朗的没得没有呗喏。伢对，俺有那么好吧？这给了伢对苦了偏了，伢对过奖都阿达几了偏。啊，阿过姨，姑娘好，阿达几了过你我啦？好吧，发表的。我原来离婚，跟那个姐，我讲明白，我那啥也不太过意。哎，不要嘞，俺你妈起码陪我交往不要嘞，你妈的，故意把他们加进哦。弟弟看有有有，咱家的娃了，你要落得点嘛。好，可以。亚队，干啥啥？你把我帮你一下，先去弄个事情，你哪敢来着？你呀嘞，俺老妈没去嘛，他那里啊，工人先弄对劲的哈，弄个工人背呀。哎，让我工人进来，你就这么塞的，还把我背没？哎，谁背没？看他啥吧。啊，就多少没呢？我昨天出去下街里呢，阿爸就东那边这边，就无奈地说的不话送别了。阿爸呢，阿都别那边这边。没小家么不啦？小家说别下来这里有第二个。阿大里也刚说不着，阿大里又到哪了？没有独立眼睛困住不赢，没多少。阿爸耶，就连阿爸也打一马边。现在你当妈妈人在家里接呀的呀就给我爸一大片别别有来看别管了没有我把这卡片忘了我跟给你的呀没老钱啊都开路我是看我拿不上我的路没有大片啊真的比的爱上了没过来越钱
明婆把差一下你飙来路一下子，明天如果没路开的走，我来就是了，没也不好，飙来路一下嘛，没路开的一下子，没得不好路，没得得路，没那我一直苦路来你了，没也心悲叫，我都打牌不好，手里没干，悠悠达达下回杀到给你，我都也不好你了，我来毕业别敢超过母路，谁不敢来我？阿拉干了是吧？俺老来在忙，我们去帮恁姑爷。俺姑爷啊，陪着他出门遛娃，姑爷。我那个家人家里啊，我平时关注没那么多。好，下班了你的呀。我爸也是在我姑爷的手嘛。我一般来回去吧，对吧？姑爷看到了，姑啊，比大叔呢，祝你阿妹看到了，我爸老有钱嘛。俺老来阿妹去帮恁姑爷。阿些农啊，所以俺姑爷培养你来那么地，对的啦，是的啦，那么地的不好弄的，你回来了吧？阿姑。就如你屋里变成伢子似的，俺就如你那样就上美国演了。你离表子了，谁来把这一路的苏州行人骂过？哪门你来啊？过一天嘛，身边那个伢子就是，没伢子就是，你又拿嘛过伢别人心里骂吧，上校里骂吧。给，郭书记，你离那朋友上校别管了。这家伙，我俺美国的不比他丢三来吧？就是这玩意儿。给孩子就多少买，你嘞，会多少买呢？啊，不乐的，不乐的。如果讲过年少少开路，如果讲要吃点牛肉，也该明白。肚皮呢不得来呢，啊，肯定的，啊，猛看的话，没路走吧了。你咋去了？我娘爹上北看来了。娘爹上北看来了。好，你爹俺老瞄你了啊！别别别，我去到北来了。好，奶奶，哪里啊？我娘爹那个就这边吧。好，哎，接住你奶奶。好，你的。好，喂。喂，哎，爸比路来。什么？我娘都要你。没有啥被看来楼的，我都是给人家被拿被完了。哈，我哪里来过呀？对的，你来我那边找你了，我一个人拿被的。哦，我阿爸，我有病啊，路线，他比较忙的吧，我们，我去打扰门了。我接着就往过呀。伢子那对也没有，伢子也没对。你那家老来说一弄的，俺那时候出来伢子也没有你。伢子那对都搞得快，伢子如果骑路马车比对公伢爸们拉路，对对比什么看呢？那么难过呀。过来的路旁的伢子耶，过一年嘛乱的多，伢子来过乱的没说，过地方。伢子哟。阿古路七里那围观的呀，人不啊，今年七度的快在路，我俩那么对有呢。俺今朝有转回来的，现在嘛没去有过哎。过来七点多的呢，围下来都靠我们看看来咯。啊？七度的呢，围下来都靠住了。阿古嘛，人家对面家几度水对路了。哦，我冇面对，股票阿路票阿冇面对耶，股票来七度的是啦。狗皮嘞，狗狗又彪了。江坡嘞，看见牛变了嘛嘞？阿里看见过去的都那威亚嘛？伢对嘞，阿姑妈，阿先找大伯过来。好的，过来伢对那没危险了。阿辣椒，伢对有苦皮不着，狗狗被送偏来的。是。伢对姑娘来开玩了吧？阿姑爷。没么大调呢嘞，姑爷来皮肤出来了。姑弟娃嘞，面对耶，面对耶，现在工资高，姑身上没娃嘞。姑罗那样也七年嘞，
များသွေးကိုရဲ့အကြောင်းများသွေးတည်ဆုံပါကိုရိုနီယောနောက်ထပ်ထပ်တွေ့ဘူးဆိုတာကိုဘလို့မှမယုံရဲဘူးဒါကြောင့်မို့ကိုတီနီကိုစဉ်းစားလိုက်တာပါများသွေးရဲ့ကိုနောက်လိုက်ခဲ့ပါများသွေးရဲ့နော်အခုပြောရလဲဟုတ်ပါရဲ့လေများသွေးရလဲကိုကိုမခွဲနိုင်ဘူးဆိုတော့အခုဆန္ဒကိုဖျက်ပေးလိုက်ရောပါမယ်ဟာများသွေးတကယ်ပြောတာနော်ထားလိုက်တာများသွေးဟေ့ကောင်ဘယ်ကနေမှထွက်လိုက်တာကိုကြီးအစ်မလေးကိုဒီချောင်းမခွဲပါနဲ့ကိုကြီးနေမစက်ကိုပိတ်ထားပြောနေဒီကောဖာသာဆက်ဆော့ဟာဟာဟာဆော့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 ကိုမျိုးစုံမရတာပါနဲ့ကိုကြီးညီမလေးတောင်းပါမယ်နေမစက်ကိုပိတ်ထားလို့ပြောနေနော်နေငါချက်ကိုခွဲတဲ့ကောင်မင်းကငါအယောက်မတွေ့ဘူးညာညာเออมินุเสียบโบเลติနောက်ထပ်ထိုးတော့မယ်ကြောင်းမင်းတိပြီလားငါတို့เสียဘာထထိုးมาလဲကွာပြောသမ်းမှာဟိုဒီလိုလေးကွာဟိုအဆိုင်ပြီးမြတ်တာသူညမောင်ကိုကြိုက်နေတယ်ဟိုမျိုးချစ်လွတ်သွားတော့မကြည့်နိုင်ဘူးကွာဟိုအဲ့ဒါကြောင့်မျိုးချစ်ကိုပြန်ဖမ်းဖို့အတွက်ဘိုလက်တီကိုခါချင်းဝင်ပြီးခိုင်းမယ်ဟိုဘိုလက်တီကလည်းမျိုးပြပြရမှာဆိုတော့ဟိုမျိုးချစ်ကိုအပိုင်ပေါင်းအယုံသွင်းပြီးတော့ကွာအတိပြီတိပြီမြားသွေးနဲ့မျိုးချစ်ကိုပြန်ဆက်သွယ်ပေးပြီးတော့လူငယ်ချင်းချင်းတွေဟိုင်းပြီးတော့ပလိတ်ကိုသတင်းပေးကွာဒါငါတို့เสียလုံးရရကွက်ดิပါဘုလတိဘုလတိကဲငါဒီလိုအကြံနဲ့အိမ်ပြန်လာတာပတ်စံရောက်ဖို့အတွက်ဆိုညီကိုချင်းတော့အလိုမပေးတယ်ဘာဖြစ်မှုဖြစ်တိုင်းဆိုဘာသားလို့ဒီပေးထားမှာဖြစ်မယ်ဘာဘယ်လိုငါเสียကြီးရဲ့ဒါမျိုးချစ်ပြန်ပြီးအဖန်းခံရပြန်ပြီဟုတ်တယ်ဗျအဆိုင်မြတ်သားရဲ့ညီမလေးချင်းနေတော့အဆိုင်မြတ်သားကပလိတ်တွေရောက်လာပြီဖမ်းသွားတာဒုက္ခပါပဲကွာအေးညတာဆိုတဲ့ကောင်ကအညို့ကခက်ကြီးကြီးနဲ့ဘာလို့လို့လိုရမှမသိတော့ပါဘူးကွာကဲဦးကျော်လေးလှုပ်လေးရှိတယ်သွားဝင်အေးကျေးဇူးပါပဲကွာဆိုင်ဆိုင်ဆိုင်ဒုက္ခတွေတော့များကုန်ပါပြီဆရာကြီးရေဘာဖြစ်လာတာတော့ကွာမျိုးချစ်သူ့ကောင်မလေးနဲ့ချင်းတွင်းနေတော့သူ့ကိုပလိကပြန်ဖမ်းသွားလို့တဲ့ဒါဆိုငါကြားထားတဲ့တရားအမှန်ပေါ့ကျုပ်တို့ဘာဆက်လုပ်ကြမယ်ဆရာကိုကျုပ်ဘိုလက်တီကိုတွားခေါ်လိုက်ရမှာမင်းမသွားနဲ့အဲ့ကောင်စီငါကိုယ်တိုင်သွားမယ်မင်းငါသားသတင်းကိုဆက်ပြီးဆုံးသွားတာလေဘာလို့မှန်ပြီးတွေ့ဝင်နေရလဲဟုတ်တစားမင်းကိုစိတ်တက်မပြောင်းရအောင်လို့ခဏခဏဆုံးမခဲ့ဘူးလေ။ကျုပ်ဘူလေးပြီးဘွားကိုပြောတော့ဦးကြာ။ဘာပြောလဲ။ဘာဖြစ်လို့လဲ။ကျုပ်ဘာကျုပ်ဒီလိုလုပ်တာကိုမကြိုက်ဘူးကြာ။ပြီးတော့ခါးတီးတီးကိုပြင်နေတာ။ဒါကြောင့်ကျုပ်ဘာမကြိုက်တဲ့လူကိုကျုပ်ဆက်ပြီးလှုပ်ချင်တော့ဦးကြာ။လူယုံပါ။အဖ။မခေါ်နဲ့။ငါ့အဖလို့ခေါ်နဲ့။အဖ။ကျုပ်ဘာမှလို့လို့လဲဗျာ။မင်းကလူယုံပါ။မင်းအကျိုးစီးပွားအတွက်ကိုညီကြီးတို့တော့ချုပ်ခဲ့နေမင်းအကျန့်စီအောင်မှုအတွက်ငါတို့သွားဖက်ကြောက်ကိုချိန်နေအယူလို့မင်းအကျိုးတော်အားသာကြီးလို့မဟုတ်ဘူးပါလုံးဝမဟုတ်ဘူးအဖတဲ့လို့မဟုတ်ပါဘူးပါရဲ့ကျုပ်ကလည်းအဖတော့မပြောနဲ့တခြားလူတွေပေါ်မှာတော့မရဲဆက်ဘူးမယုံပါပါဘူးပါရဲ့ပြီးတော့ကျုပ်ကစဉ်းစားလုပ်ရလည်းမဟုတ်ပါဘူးကျုပ်နဲ့ဘဝတို့ကလေးတွေကိုကူညီခြင်းလို့စည်ရဲသားတွေကိုကယ်တင်ခြင်းလို့ကျုပ်ဘုလည်းဒီဘဝကိုလိကျင်ခဲ့တာပါပါစိတ်ချပါကျုပ်ပြောတဲ့စကားတွေကိုတည်ဖို့အတွက်ကျုပ်ညီလေးကျုပ်မရရောက်ခဲ့တယ်ဒီလေးဘာပဲဆက်ပါသူ့ရဲ့ယုံကြည်ချက်သူ့ရဲ့ခံစားချက်တွေဟာသူ့ရဲ့လက်လက်ကိုသူပြောတဲ့အတိုင်းအောင်မြင်အောင်လုပ်ဖို့ကိုညိုနေဘုလည်းဒီနဲ့ပတ်သက်လို့ခင်ဗျမသိသေးတဲ့အကြောင်းကိုရှိအဲ့ဒါကိုကျုပ်ပြောပြချင်ဟေ
မေခန်အဲ့ဒီတော့ဘူလက်တီလေးဟာသူ့အဖေပေါ်မှာဘလောက်ချစ်ခဲ့တယ်ဘလောက်ပေးဆက်ခဲ့တယ်ဘလောက်အနစ်နာခံခဲ့တယ်ဆိုတာစဉ်းစားကြည့်ကြပါဗျာအဲ့ဒီတော့ဘူလက်တီလေးကိုမမုန်းနိုင်ဘူးဗျာဘာသာရေးရကျုပ်ရံပါပါပြီကျုပ်ဒီကိစ္စကြီးလုံးဝမသိခဲ့ရဘူးကျုပ်သားကြီးဟာကျုပ်ကိုအလောက်ချစ်ခဲ့တယ်ဆိုတော့တိကျုပ်သားကျုပ်မမုန်းပါဘူးဗျာသူလေးနဲ့ကျုပ်တို့စတွေ့တော့သူကမိဖမဲ့ဘဝနဲ့တယောက်တည်းရုံးကန်လို့ရှာရင်လေလွင့်နေတဲ့ခြေရင်းမြဟုတ်တယ်ဗျာသူ့ဘဝမှာနာကြီးမှုခါးသီးမှုတွေကြောင့်စိတ်တက်တည်းကကြမ်းတမ်းခက်ထန်ခဲ့တာပဲလေသူ့အဖေကြောင်းဆရာကြီးစိတ်တန်ရမရဘူးတွေ့ตุ๋นလုံးသားมาดันหาริยะแกช่าราบ่เปียตอบ่รอดเปียตอบ่รอดจุไม่จ้าบ่ะสิเนรุจุก็ตะเกรอตุ๋นเหมียอึดกูช่าบีกูอึดกูกูไม่ตีหลุไม้เจี่ยวบ่ะเปียจุอึดดิโหราจุตีไกดีอึดโหจุจิจิเนเนจีคั่นมาเลยเปียจุตั้วอยู่จุดิโหลอึดไม่คั่นบ่จุตีบ่ะเลยเปียโพเลตีโซเรกုံโบหาอู้ญ้อมเนี่ยทินท้าดิโหลจี้ซ้าหลุไม้บ่ฟูเปียจันดากะถันเนี่ยตู้เยสิทธิ์ดิเบ้ไม่อย่างจุก็ปုံทึ้นไปเกราမရှိစင်းရတာဒုက္ခတည်းရဲ့သူရဲ့ကောင်းတယောက်ပေါ့ဗျာဖိုလတိဟာရေးစားလို့မိုက်မဟုတ်ဘူးနော်ကျုပ်တော့ပေါက်တော့ပါပြီကျုပ်သားလေးကိုဒုတိယဖေဖြစ်ပြည်သူဆောင်ချောက်ခဲ့တဲ့ခင်ဗျာကျေးဇူးတင်ပါတယ်ဗျာတကယ်တော့သားလေးဟာဒီကိစ္စတွေကိုသူ့အဖေတသက်လုံးမသိပါနေတယ်လို့မှားထားခဲ့တာဗျာဒါပေမဲ့ဗျာသူ့အဖေအမုန်းကြီးပြီးပြီးစိတ်တက်ကြမှာဆိုလို့ကျုပ်ဖွင့်ပြောခဲ့အခုလေကျုပ်သားကြီးကကျုပ်ရဲ့အမုန်းလေးကြောင့်တောကရောက်သွားရှာပြီ။ဖြစ်သေးပါဦးဗျာကျုပ်သားကြီးတော့ကျုပ်လိုက်သွားလိုက်ပြီ။ကိုမလို့မြင်ဦးသားတော့ဟဲ့ဦးသားတော့ဟဲ့အဲ့ရှိမှာအောင်ကြော်နေဘာလို့ဦးသားတော့ဒီမှာကျုံကြီးဘာကျုပ်ကထပ်ပေးပြန်ပြီလဲဖဲ့ရှူလူအိုက်မျိုးဘာလိုက်ပြောနေဟဲ့ဟုတ်ဟဲ့ဘီဖဲ့ဦးကမလည်းပြော I don't know I don't know ဟဲ့ငါဘမာလို့ပြောအဲ့မသိဘူးအဲ့မသိဘူးမသိလားဟဲ့ဟေးယူအဲ့ဘာသာကနိုင်ရပါသည်ကြီးကစားတော့ဟိုအဲ့နိုင်ရတာရှိလားရှိပြီလားမရှိဘူးဟဲ့အဲ့လိုဘလို့ရှိတယ်ကွာတောင်းဝင်ကစားကြီးကိုကိုလို့အဲ့ဒါကိုတော့ပေါ့အဲ့ဆိုင်ကြီးကလည်းအဲ့လိုကူထက်ကအရာရှိရောက်နေလို့ကြွတ်ဟုတ်ဟုတ်ကဲ့ကြွတ်ကြွတ်အေးပါမင်းပါရာငါပြန်လာလို့ရှိရင်မင်းမာလာတော့ဝယ်ခဲ့မှာပေါ့အေးရဘယ်လိုမှကြောက်စာကြီးဘာလဲကွာအဆိုင်ကြီးနားသာရဲ့ထက်ကအရာရှိရောက်ရက်တော့ရက်တော့ရက်မင်းရဲ့အဆိုင်ကြီးကတော့ရောက်ကြပါခဏလေးပြန်လာတော့ဘာလို့ခိုင်းလာရဲ့မြရှိဆိုရဲ့ပြင်ပေါ့ပြုလာတယ်ဟုတ်ကဲ့ဟုတ်ကဲ့ကျွန်တော်စီနေပေးပါမယ်ချစ်မရက်တာဟိုနင်းနေဟိုတော့ဟောလာလို့လူပဲဖြစ်မလဲကြီးလေဟာအဖားနဲ့အကိုကြီးနဲ့မျက်နှာချင်းဆိုင်လို့မှမရသေးတာကိုကြီးလည်းဗျာအကိုကြီးမပါပဲနဲ့ညီလေးမပြန်နိုင်ဘူးအဖေကိစ္စလည်းဘာမှမဟုတ်လေညီလေးကူပြောမယ်ကိုကြီးနော်ဆက်ချညီလေးပြောပါကြီးလေဒီ
变鬼啊，龙我们变，变吗？我变鬼，你变变。滚滚连绵转，快点走了，快！快快，快点不也？你把路边，快！所以嘛，你的啊，这么多了，我阿哥。别别，我要等你忙完，对面还一边，那旁边。对，不，快点走人，对，没人的瓜。爸，阿爸，这个天边收银的不？不路边来着嘞，大爷，大爷嘞，阿爸也大爷。我得啥表看给路？大爷，阿爸路我们不老地，你哪看没几个人出来？阿爸阿龙地皮玩。喂，咱说人家不要，啊，不要打比那个来过喏。那看我们才刚没打呢，啊，皮也接住的，我呢也没撒开的，皮也打有，啊，皮也不玩的呀，不中嘛，毛不抽着我过。哦，咱说人，我来地主来都也搞有，我毛着过了别的，毛着过，还得要过来地主来，都算搞有，那过来几九个有吧，过来地也赔皮啊，我搞有了过。